मोर बाबू तो डंगन नहीं आए बाता से तो मलाई कंधा आनबी बोलछे किड़े सिना छन्ना बही जाउछे जाइछे के गादी पकाछे प्रबल शोष होते शोष होउछि मते भीषण शोष होउछि एठी गोटे झरणार शब्दटा सुना जाउछि हां नाही आगे पवन आए पवन सकाळु सकाळु कोठी पवन अछि झरणा पाखरे अछि झरणा बहि जाउछि चल केने आइछ को मैंने गाधुची तुमको नाई दुष्पर काई नहीं नहीं भीषण शोष होउछि तो पानी पीबा पई आसीछु पानी पानी पाइन पीबो सला पानी कहले कोन पाइन कहउछि एटा किसो ई भाषा रे कथा होउछि मु भी जानि बार नहीं नहीं हम पाइन पीबू नहीं पानी पानी ठीक आई को पाइन पिसारा तार पछमी गाधमी आज्ञा कोन कहले ये इबा मु भी ता भाषा बुझी पारु नै किमे के परिवर्तन भाव रे कथा बात करूछि नहीं नहीं हमें पानी पीबू ठीक आई को पाइन पिसारा तार पछमी गाधमी बुझी हला कोन बुझिलु अनिले ता गादीबा जिंस हम देखि देलु सेति पाटा भाषा रे हमको गाली गोलच करूछि माड हे जब पळैबा तो पानी पीबू नहीं पानी पीबे केतले छेचिबो काना एता खुशी खुशी रे नहीं नहीं शोष होउछि तो देखा पानी ठीक पीबू केते कहमी को पाइन पिसारा तार पछमी गाधमी आज्ञा बुझियला रे बुझियला बुझियला कोन कहला ये कहउछि कोन ना तुम्हें पियो परे गाधेइबी ता गाधैला पानी कम पीबा गाइबे से कहउछि प्रथमे तुम्हें पानीटा पियो तापरे मु गाधेइबी हां खाइबाऊ देखाओ खाइबाऊ तमे खाई आइछ कि पाइन पी आइछ को हां हमें खाई न पी आसी जो तमे केने आइछ तुमको हेटा भी सुन ना जे शोष को किछि मुंडा फुंडो काम कर नै तो तुम्हें देखाओ पीबाऊ पीबा तम चारटाए कछ भी तुमको नाई दिसबार आ गाड़ी तो पूरे किलो चढ़ना पाइन बही जाइछे कली कली जीव ढक ढक पी पकाबो हले पीबा पाई जिनिस आनी तो जिनिस नाई को मैं गाधी आइछ तो एंता आइछ न किछि नया नी अब किमिति करी से पानी पीबा हाथ अंधला करी कि ना पाइन पीबो को हाथ को गोंदाली करी पानी पीबा सेटा तो गोलिया है जो से गोलिया पानी को पेट भीतर नहीं कि रोग फोग नाना अवस्था होबा हाथ मुंडा करी कि ना पाइन पीबो को हाथ रे मुट्ठी करी पानी पीबा भलो बुद्धि से कहछु ये पटे पेटर नाही बोली कर केते दूर दौड़ी के आसीचु ये कहला कोन ना हाथ रे मुट्ठी करी पानी पियो कहला ए मैं का बोलछ तू का बुझछु को आज्ञा अरे आपण कुम से देलो हो क्या क्या कत वर्त बुझी बंदी ए प्रकृतर तो शोष होउछि ना शोष होउछि तो ता सहित कथा ता सहित काई पचारुछु हां आगो मु प्रथम पीते ता पर कथा बाटा अच्छी सुनो को तमके तो देखले लागुछि को तमे गोटे छोटा या भीतर तू मो जिंस देखि देलु आए कछ नाई देखबे गाय को पाइन पीबा के तो नइबा की पड़बा पाइन पीबा के तो आटपा की पड़बा तुम तो छोटा है को केनता करबो जी हस्ती गला मनीष पानी पीबा को हेले प्रथमे आटीबा को पड़िबो जदी पानी पीबा लोक जदी आटीबे केते बेले पानी पीबे मु सुनी थली लोक झाड़ा करबा बेले आटंती बोली कि तो जी फर्स्ट टाइम सुन जे सला पानी पीबा बेले आटीबा कथा ए पुटा आटीबे ना पुटा ए आंठे की अंजुला करी पानी पीबा पई कहउछि ओहो आंठे की अंजुला करी की पानी सिबे कथा बात करनंती सला बु जिंसटा को ओलटा ए छोटा जे का करबो जानिच कोन करबा पत्तर गुटी तुलबा पत्तर गुटे तुलिबा सेटा के मुंडी बनाबो सेतिरे मुट्ठी दबा तुमी कि ना पीबो आउ पीबे नहीं नहीं आउ पीबे नहीं प्रकृतर तो शोष होउछि ना ये कहिला पत्तर गुटे तुलिबो से भीतरे मुट्ठी दबो
ପିଇ ଦବ ହଁ ତୁ ପିଉଥା ଆପଣ ପିଇବେ ନାହିଁ ଆପଣ ପିଇବେ ନାହିଁ ଏଟା ଗୋଟେ ପରିସ୍ରା ଜିନିଷ ସେ କହୁଛୁ ବା ୟା ସହିତ ଆଉ ଟିକେ କଥାବାର୍ତ୍ତା ହେଲେ ମୋ ମୁଣ୍ଡ ପିଟିଦେବି ଆଗ ମୁଁ ଯାଇକି ପିଇ ଦିଏ ତାପରେ କଥାବାର୍ତ୍ତା ଆଚ୍ଛା ଏତେ ବଡ଼ ଘାଇ ସେ ଘାଇରେ ଯଦି ପଡ଼ିଯିବେ ଆମ ଜିନିଷପତ୍ର ଭାଙ୍ଗିଯିବ ଆପଣ ସୁସ୍ଥ ସବଳ ଲୋକ ପ୍ରଥମେ ପିଅନ୍ତୁ ଆପଣଙ୍କ ଭିତରେ ମୁଁ SMS କରିଦେଇଯିବି দেখা দেখা। এ কৌতু ঠর পানি পিয়া যায় দেখা দেখা কেতে দেখা আমিগো এই কেতে থর দেখাইছ গো হ্যাঁ আরে তুমি সিনা ସବୁଦିନିଆ ଲୋକ ଆମେ ତ ଦିନିକିଆ ଲୋକ ଯଦି ଭିତରେ କୁମ୍ଭୀର ଫୁମ୍ଭୀର ରହିକିରି ଆମର ଭିତରିଆ ପାଟକୁ ଯଦି ଖାଇଦେଲେ କେମିତି କରିବା এই দেখা দেখা ଆଜ୍ଞା ହୁସିଆର ହଁ ଦୌଡ଼ିକି ଚାଲି ଯାଆନ୍ତୁ ନାହିଁ ଅନେଇଲେ ହାତୀ ନଦୀଟା ଯଦି ଗୋଡ଼ ଖସିଗଲେ ଫସିଯିବେ ଏତେ ବଡ଼ ମୋଟା ମଣିଷ ମୁଁ ଉଠେଇ ପାରିବି ଦେଖିକିରି ଦେଖିକିରି ଆଜ୍ଞା ହାତଟା ପାଉଛି କି ନାଇଁ ନହେଲେ ମୋ ଗୋଡ଼ଟା ଲମ୍ବେଇବି এ জট ଆଜ୍ଞା আরে পানি পিবি কেতেবেলে କ'ଣ ହେଲା ইয়াকু দেখিলা বেল ঠারু তো সালা মো শোষ মেন্টি যাইছি এইটা କ'ଣ ଶୋଷ ମେଣ୍ଟେଇବା ମେସିନ୍ আউ চি তোকে লাজ নাই লাগবা কଣ ପାଇଁ ଲାଗିବ মুই তো ছি সমান କଣ ହେଇଗଲା তোর ঘরকে মা ভয় নাই না ନାଇଲ ତୋପରି ଏମିତି ଛନ୍ନ ଛନିଆ ସୁନ୍ଦରୀ ନାଇଁ ଅଛନ୍ତି ନାହାନ୍ତି ନୁହଁ ଅଛନ୍ତି ହେଲେ ତିନି ଚାରିଟା କୁଚି କେମ୍ଫି କାଣି କୋତି ଏ ସବୁକୁ ଆଡଜଷ୍ଟ କରୁଛନ୍ତି ଆଉ ଏ ଜଟ ଆଜ୍ଞା ସଲା ଏଇ ଜଙ୍ଗଲରେ ରହି ସଲା ସଲା ଏତେ ସୁନ୍ଦରୀ ଦେଖାଯାଉଛି ରେ ଏଇ ପୋଷାକରେ ଏଇଟାକୁ ଧର ସଲା ଆମ ସହରକୁ ନେଇ ଜିନ୍ସ ପ୍ୟାଣ୍ଟ ଆଉ ଟି ସାର୍ଟଟା ପିନ୍ଧେଇ ଦେବା ଆଜ୍ଞା କେମିତି ଦେଖାଯିବ ରେ ମୋ ଭଳିଆ ହ୍ୟାଣ୍ଡସମ୍ ଦିଶିବ ଲାଜ ଲାଗୁନି ସଳା ହେଁ? ସଳା ହ୍ୟାଣ୍ଡସମ୍ ଦିଶୁଛୁ ମୁଁ କ'ଣ ହ୍ୟାଣ୍ଡସମ୍ ନାହିଁ ଆହା, ଓ କ'ଣ ହେଇଛି ଏଇ ଧର ଏଇଟାକୁ ଏଇ, ଏଇ, ଆଜ୍ଞା ଚାଲ କହୁଛି। ତା ହାତକୁ ଟିକେ ମତେ ପିଟିବ ଭଲରେ ଯିବୁରା ଦେଖିବୁ ଭଲ ଦଶା ଅଛି ତ ମୋ ସହିତ ଚାଲ সাগর বাবু ଯିବୁରା ନାଇଁ ଓ ତୋର ବାପ ଆସିବନି ଉଦ୍ଧାର କରିବା ପାଇଁ ଆରେ ଚାଲ ବେ কেবে কেতা মানে শ্রাবণ তুমি টনটন করছ এ শ্রাবণী তোর কিছু এনতা নাই গো তুই যদি ঠিক বেলা নাই আইতি তু মিলি মোর কায় দিতা এ শ্রাবণী মু আজ যাচ্ছি র কেবে কেতা মানে হে জট ভূতরে এ জট ভূতরে ଇଏ ବାପା ମତେ ଛାଡ଼ିଦେଲେ ବାପା ମୋ ଭିତରେ କିଛି ନାହିଁ ଖାଲି ହାଡ଼ ହାଡ଼ ଭର୍ତ୍ତି ହେଇଛି ଦେଖୁ ନା ଇଏ ମୋଟା ମଣିଷ ଭିତରେ ମାଂସ ଭରପୁର ଅଛି ସେଇ ମୁହଁ ସେଇ ନାକ ସେଇ ଆଖି ସେଇ ଓଠ ସେଇ ବାଳ ସେଇ ଖାଳ ସେଇ ତଳ ସେଇ ଉପର ଏବେ ସାଗର ଏ ସାଗର କେମିତି ବଞ୍ଚିଲୁ ବେ କିଏ ତୋତେ ଟ୍ରିଟମେଣ୍ଟ କଲା ବେ ସେ ଡାକ୍ତର କି କବିରାଜ ତା ଇଞ୍ଜେକ୍ସନ ଭାଙ୍ଗି ଦେବି ଆଗ আবে এ সাগর ফুড়ি কে এই অভিনয় কর না। অভিনয় তু হেউଛୁ সাগর আবে মু কৌ সাগর নুয়া নাই। সবার তু কৌশল পন্নু তু হেউଛୁ সাগর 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 আবে নাই গো এটা সাগর নাইছে এটা মোর শ্রাবণ বাবু আয় নাই সাগর এটা তোর সর্বন বাবু নাইছে এটা সাগর আয়ে এটা সাগর নাইছে গো এটা মোর শ্রাবণ বাবু আয় তোর সর্বন বাবু আয়ে হয় গো কুকুଡ଼ା ମାରିକର ନା ଦେଇଛୁ ନାଇଁ ସେଥିପାଇଁ ତ ଚାପି ହେଇଯାଉଛୁ ଆଉ ଅନେଇଲୁ
হে তার যৌবন দেখি তার বয়স দেখি ভাইয়া হেলু কি আবে সততা কথা বল। সংযত করুଛୁ କି ଶଳା ଏଣ୍ଡୁଅ ନାଟ ଲଗେଇଛୁ ନାଇଁ এই ছাড়ু তো যদি সতরে সাগর নও যা ପଳା ଯା যা এঠু যা ଯା ପଳା ଯା চা শ্রাবণী ଏମାନେ ଭଲ ନାଇଁ ସେ ଏ ଭଲ ଲୋକ ବୋଲି ତତେ ଛାଡି ଦଉଛୁ ନହେଲେ ତୁ ଯେମିତିଆ ହେଇଛୁ ନା ତତେ ସିଙ୍ଗଡ଼ା ସହିତ ତରକାରୀ କରି କରି ଏମିତି চা শ্রাবণী ଏ ବା আরে কৌ তোর বাপ আসিবনি ନାଇଁ এবে চাল কৌছে এবে চাল ବାଗୁ ଏ ବା বাবা তুমি কোথায় আছো শীঘ্র আসো বাবা আরে আগে খোল বাবা তো বাবা আইছি আগে খোল আর তো কোন হয়েছে আগে খোল বাবা আগে খোল দেখ বাবা আইছি বাবা বাবা দেখ বাবা। সাগরে কেস দেখ সাগরে সম্মুখ সাগর সম্মুখ সাগর সাগর ନାଇଁ ଏଇଟା ସାଗର ନାଇଁ ସେ ନାଇଁ ଏଇଟା ମା। ମୋର ଶ୍ରାବଣ ବାବୁ ସେ ତମ ସାଗର ନୁହଁ ସେ ଯଦି ମୋ ସାଗର আরে সেটা ମୋ ପୁଅ ସାଗର ଏ ବା କହିଥିବି ଏଇଟା ମୋର ଶ୍ରାବଣ ବାବୁ আরে নাই ইয়ে কোন কুতো নাই বাবু এটা সাগর নাই সে এটা মোর শ্রাবণ বাবু আরে সেটা ମୋ ପୁଅ ସାଗର আরে সে ମୋ পুଅ ସାଗର আরে ମୋ ପୁଅକୁ ମୁଁ ଚିହ୍ନି ପାରିବିନି এ মা আরে সে শ্রবণ নୁହଁ ନାଇଁ। ସେଇଟା ମୋ ପୁଅ ସାଗର ନାଇଁ। আরে ମୁଁ ସାଗର ଚିହ୍ନି ପାରିବିନି আরে কে কে তমানি আরে সেই প্রশ্ন ମୁଁ বাবা পଚାରୁଛି ইমান পর কে বাবা আরে এই প্রশ্ন ମୁଁ তোমাকে পচাରୁছি আরে এটা ମୋ ପୁଅ ସାଗର ଏ ଶ୍ରବଣ ନୁହଁ ଆରେ କାହିଁକି ସେ ଶ୍ରବଣ ସବୁ ଡାକୁଛନ୍ତି ମୁଇଁ କେ ନାଇଁ ଏ ବାବୁ ମୁଇଁ କେ ନାଇଁ ଗୋ আরে হ্যাঁ কে তমানে তোমাকে প্রথম তো আরে সেই କଥା ମୁଁ ପଚାରୁଛି রে বাবু তুই আমাকে চিনি নাই পারবার হ্যাঁ আমার ঘরে এতকি দিন রইলু আর তুই আমাকে চিনি নাই পারবার কে তমানে বাবা ইমান পর কে বাবা এ বাবু মুই কে নাই গো মুই কে নাই আর তুমি কি তোমাকে তুমি জানি এ বা দেখো কা বলছি ଏ ମା যেটি বকে কথা দিতিলা হাতে চুরি পিনামি ସାଗର কপালে সিঁদুর দেবে আমি এমনি সে কৌছি মুই কে নাই বাঘ ଆରେ କ'ଣ তো କହୁଛୁ ସେମାନେ? ସବୁ ସପନା ଦେଖିଥିଲା କ'ଣ କଥା ବୁଝିବୁ? ସେ ସବୁ ସପନା ହେଇଗଲା ଏ ସାଗର ଏ ସବୁ ମୁଁ କଣ ଶୁଣୁଛି ଏ ସାମୁକା ଆଉ ସତରେ ମକୁ ଜାଣିନି ମାନେ କିଏ ଆମେ ତ କଣ ପାଇଁ ସ୍ୱାମୀ କରୁଛନ୍ତି କିଏ ଜାଣି ଏ ବାବୁ ବାବୁ গো মোকে কথা দিতে কথা কায় চিন্তা করছো গো আরে ମୁଁ କଣ ଶ୍ରବଣ ନୁହଁ ମୁଁ ଯେ ସାଗର এ বা তো চিক দেখো হাতে চুরি পিনামি কপালে ମୋ ପୁଅ ସାଗର
ହେଲେ ସେ ମୋ କେବେ ନାଇଁ ଚିନ୍ବା ମା ଗୋ ଏ ମା। ମୁଇଁ କାଁ କରିବି ଗୋ ଏ ମା, ଏ ମା। ବାବା ମୁଇଁ ମରିବି ଏ ମା। ବାବା ଏମାନେ କାହିଁକି ମୋ ସାଗରକୁ ଏମିତି କରୁଛନ୍ତି ଆରେ ସେ କଥା ମୁଁ ସେମାନଙ୍କୁ ପଚାରୁଛି ଏ ମା ଏଇଟା ଯେ ମୋ ପୁଅ ସାଗର ଏଇଟା ଶ୍ରବଣ ନୁହଁ ଏଇଟା ଯେ ମୋ ପୁଅ ସାଗର ଆରେ ମୋ ପୁଅକୁ ମୁଁ ଚିହ୍ନି ପାରିବିନି ସେ ଯଦି ସାଗରାଏ ତୁ ନିଜେ ଦେଖ ସେ କେନ୍ ଅଛି କାଣା ପିନ୍ଧିଛେ ଆରେ ମଧୁ ହଁ ବାବା ଆରେ ମଧୁ ଏମାନଙ୍କ ବେଶଭୂଷା ଆଉ ମୋ ସାଗରଙ୍କ ବେଶଭୂଷା ମୋତେ ସମାନ ଲାଗୁଛି ୟା ପଛେ ନିଶ୍ଚୟ କିଛି ରହସ୍ୟ ଥିବ ଆଉ ସେ ରହସ୍ୟ କାଳେ ବାପ ଝିଅ ଜାଣିଛନ୍ତି ହଁ। ସହର ବାବା କଥା କଣ କହିଦିଅ ସତ କୁହ। କହିଦିଅ ବାବା ମୋ ସାଗରକୁ କାହିଁକି କଥାଟା ଶ୍ରବଣ କଣ? ଶ୍ରବଣ ଡାକୁଛ ତମେ ସେ କଥା କହିଲେ ତୁ ମଝିକେ ନ୍ୟାୟ ଦେବୁ ତ ହଁ ନିଶ୍ଚୟ ନିହାତି ଦେବି ଏ ବା এই বছর କେଦିନ আসো। କଥା କହିଦେମି କେ ଗো ଦିନକର କଥା ମୁଇଁ আর মোর বাগিনা ডঙ্গরকে যাইতিলু মোর বা শিকার করতায় আর মুই রং বিরঙ্গর প্রজাপতি বাগ সঙ্গে খেলুতিলি এতকি বেলে এই বাবুকে মুড়ি কাইটা বাজতায় কি যদি মুড়ু রকত বারতায় মুই আর মোর বাগিনা আমার গলতি আনলো তাকে সেবা যতন করলো যেତେবেলে জন্মাকে পাইলো যে তার কিছু সর নাই না এଥିଲାଗି ମୁଇଁ ତାକୁ କାନ୍ଦିଲି ସବା ସେବା ଯତ୍ନ କରିବା ଭିତରେ ଭଲ ପାଇ ବସିଲି ଏମାନେ କଣ ସତ କହୁଛନ୍ତି? ଏମିତି ମୋକେ ନାଇଛି ଦେ ବଲଛେ ମୁଇଁ କାଁ ମିଛ ବାବା ଏସବୁ ମନ করে କାଣିଏ ସେ ମିଛ କରୁଛନ୍ତି ଏ ସବୁ